ܡܝܩܪ̈ܬܐ ܡܝܩܪ̈ܐ، ܪܡܫܘܟܘܢ ܛܒܐ. ܚܕܘܬܐ ܝܠܗ ܕܒܚܙܝܐ ܝܘܢ ܠܦܪܨܘܦܘܟܘܢ ܠܐܟܐ، ܘܛܥܢܬܐ ܕܡܢܬܐ ܪܒܬܐ ܐܝܩܪܐ ܝܠܗ ܩܬܢ ܕܫܩܠ ܠܘܟܘܢ ܡܢ ܥܕܢܘܟܘܢ ܐܕܝܘܡ ܬܠܬܒܫܒܐ، ܝܕܥܢ ܪܒܐ ܡܢܘܟܘܢ ܫܒܝܩܐ ܝܢܐ ܠܫܘܠܢ̈ܐ ܝܢ ܦܪܝܩܐ ܝܢܐ، ܠܝܬ ܐܬܐ ܠܗܘܢ ܠܐܟܐ. ܐܝܩܪܐ ܝܠܗ ܩܬܢ، ܐܗܐ ܡܫܪܘܪܐ ܝܠܗ ܠܝܨܝܦܘܬܐ، اهتمام، ܐܢܢܩܝܘܬܐ ܘܚܘܒܘܟܘܢ ܩܐ ܣܦܪܝܘܬܐ ܕܠܫܢܢ ܣܘܪܝܝܐ. ܚܕ ܡܢ ܣܒܒ̈ܐ ܕܡܪܝܙܬܐ ܕܐܗܐ ܟܦܫܬܐ ܘܐܝܟ ܚܘܕܪܐ ܝܢ forum، ندوة، ܠܐ ܐܝܟ ܡܪܡܝܬܐ، lecture ܝܢ محاضرة، ܠܪܚܩܬܐ ܡܢ ܦܘܢܝ̈ܐ ܕܠܐ ܬܘܚܡܐ، absolute answers، أجوبة مطلقة، ܠܐ ܒܥܝܚ. ܣܒܒ ܓܘ ܕܐܗܐ ܙܒܢܐ ܕܐܕܝܘܡ ܒܐܬܝܐ ܝܠܗ ܥܡ ܐܝܩܪܢ ܩܐ ܕܐܢܝ ܕܡܩܪܘܒܐ ܝܢܐ ܡܪܡܝܬ̈ܐ ܝܢ محاضرات، ܓܘ ܕܗܘ ܫܒܝܠܐ ܕܐܝܬ ܠܗܘܢ ܕܝܠܢܝܘܬܐ، ܒܝܗܒܐ ܝܢܐ ܚܕܟܡܐ ܦܘܢܝ̈ܐ ܕܠܐ ܬܘܚܡܐ، ܝܢ أجوبة مطلقة. ܡܢ ܗܕܟ ܐܕܝܘܡ ܐܫܬܐ ܐܪ̈ܚܢ، ܒܬ ܛܠܒܢ ܡܢܝܗܝ ܕܐܬܝ ܘܫܩܠܝ ܠܫܘܦܢܝܗܝ ܐܪ̈ܚܢ ܕܡܩܪܘܒܝ ܪܥܝܢܐ ܐܢ ܝܢܐ ܠܐܟܐ. ܡܝܩܪܐ ܦܝܠܝܡܘܢ ܕܪܡܘ، ܦܩܕ. ܒܚܫܒܐ ܝܘܢ ܐܢܬ ܒܬ ܗܘܬ ܗܘ ܩܕܡܝܐ، so ܦܩܕ ܝܬܒܬ. ܐܪ̈ܚܢ ܐܫܬܐ ܓܢܬ̈ܐ ܒܬ ܗܡܙܡܝ. ܐܚܟܝ ܟܠ ܚܕ ܡܢܝܗܝ ܠܐ ܗܡܙܡ ܙܘܕܐ ܡܢ 8 دقيقة. 7 ܗܠ 8 دقيقة، ܘܐܝܬ ܠܝ stopwatch. ܐܪ̈ܚܢ ܕܐܕܝܘܡ ܒܬ ܗܡܙܡܝ ܒܩܠܐ ܪܡܐ، أفكار وبصوت مسموع، وتفكير جماعي، ܬܚܡܢܬܐ ܟܢܝܫܝܬܐ، ܠܐ ܚܕ ܦܪܨܘܦܐ ܐܚܟܝ. ܐܠܐ ܟܠܢ ܥܡܘܟܘܢ ܥܡ ܚܕܕܐ ܒܬ ܬܚܡܢܚ ܘܒܬ ܝܗܒܚ ܡܚܫܚܝܬ̈ܐ ܘܒܬ ܕܪܫܚ ܠܗܘܢ. ܘܐܢܐ ܒܚܫܒܐ ܝܘܢ ܝܠܗ ܐܗܐ ܐܘܪܚܐ ܕܪܝܬܐ. ܐܝܟ ܕܡܘܕܟܪܢ، ليس محاضر واحد يفكر، ولكن كلنا نفكر، وفي النهاية، ܒܚܘܬܡܐ، الحقيقة تكون تجمع الحقائق، ܩܝܡܢܘܬܐ ܒܬ ܗܘܝܐ ܦܠܛܐ ܐܘ ܟܢܘܫܬܐ ܕܩܝܡܢܘܝܬ̈ܐ. ܘܟܠܢ ܐܕܝܘܡ ܒܬ ܗܡܙܡܚ ܠܫܢܐ ܣܘܪܝܝܐ. ܗܠܒܬ ܚܕܟܡܐ ܓܗ̈ܐ ܡܦܠܚܚ ܠܫܢ̈ܐ ܢܘܟܪܝܐ، ܥܪܒܝܐ، ܐܢܓܠܣܢܝܐ، ܩܕ ܡܨܚ ܥܒܕܚ ܠܗ ܓܢܢ express، ܡܥܒܪܚ ܠܕܗܘ ܡܢܕܝ ܕܒܥܝܚ ܒܙܘܕܐ. ܐܝܢܐ ܒܘܫܝܘܬܐ ܕܗܡܙܡܢ ܕܝܢ ܒܬ ܗܘܝܐ ܒܣܘܪܬ. ܛܥܢܬܐ ܕܡܢܬܐ ܪܒܬܐ ܗܠܒܬ ܡܢ ܟܠܗ ܕܐܢܝ ܡܫܬܐܠܢ̈ܐ، ܘܡܢ ܡܝܩܪܐ ܣܝܡܘܢ، ܡܕܒܪܢܐ ܕM1 Media، video ܗܘ ܕܒܓܪܫܐ ܝܠܗ ܐܕܝܘܡ ܝܘܡܐ، ܘܐܗܐ video ܡܢ ܒܬܪ ܕܐܟܝܬܐ edit، ܒܬ ܡܬܚ ܠܗ ܠYouTube ܘwebsite SBS، ܘܒܬ ܐܙܠ ܩܐ ܟܠܗ ܪܩܝܥܘܝܬ̈ܐ، satellite، ܥܫܬܪ، ANB، Assyrian National Broadcasting، ܕܐܙܠ ܩܐ ܟܠܗ ܐܡܪܝܟܐ ܘNorth America، ܟܢܕܐ، ܘܩܐ ܣܘܪܝܝܐ TV Europe. ܩܕ ܡܚܙܝܚ ܕܐ ܕܒܚܝܐ ܝܘܚ ܓܘ ܚܕ ܐܬܪܐ ܪܘܝܚܐ، ܐܬܪܐ ܪܗܬ، ܘܐܚܢܢ ܠܐ ܝܘܚ ܛܠܝܐ، ܒܫܩܠܚ ܘܒܩܛܦܚ ܠܕܐܢܐ ܦܘܪܣܬ̈ܐ ܕܪܗܬܘܬܐ ܕܐܘܐ ܐܬܪܐ، ܠܐ ܐܝܟ ܐܚܘܢܘ̈ܬܢ ܐܚܪ̈ܢܐ ܕܒܚܝܐ ܝܢܐ ܒܠܐ ܪܗܬܘܬܐ، ܐܘܦ ܓܘ ܐܬܪ̈ܘܬܐ ܕܕܝܡܘܩܪܛܝܘܬܐ، ܐܝܟ ܕܝܠܗ Europe، ܐܡܪܝܟܐ، ܣܒܒ ܠܝܬ ܠܗܘܢ ܐܢ ܦܘܪܣܬ̈ܐ ܕܐܝܬ ܠܢ ܐܚܢܢ ܠܐܟܐ. ܒܬ ܗܡܙܡܚ ܒܙܘܕܐ ܒܘܬ ܕܐܗܐ. ܠܐ ܒܥܝܢ ܡܪܝܚܢ ܪܒܐ، ܒܬ ܐܙܠܚ ܠܗܡܙܡܢܢ ܩܕܡܝܐ. ܗܠܒܬ ܐܚܟܝ ܬܪܝ ܡܢܕܝܢ̈ܐ ܝܢ ܬܠܬܐ ܡܢܕܝܢ̈ܐ ܐܚܪ̈ܢܐ ܡܢ ܩܕܡ ܕܐܙܠܢ. ܛܥܢܬܐ ܕܡܢܬܐ ܡܢ ܐܘܡܢܐ ܘܡܚܘܪܐ، شاعر، ܣܡܝܪ ܡܝܟܐ ܙܥܘܪܝ ܡܠܒܢ، ܕܡܘܩܪܒ ܠܗ ܬܗܢܝܬ̈ܐ ܒܘܬ ܕܐܗܐ ܚܘܕܪܐ. ܘܗܪ ܒܕܗܝ ܥܕܢܐ ܘܐܡܪܐ ܝܠܗ ܩܕ ܒܕܥܬܝܕ ܐܢܐ ܒܬ ܫܪܟܢ. دكتور ܒܫܝܪ ܛܘܪܝܐ ܡܢ ܕܝܬܪܘܝܬ، ܘدكتور ܠܝܘܢ ܒܪܟܘ ܡܢ ܣܘܝܕܢ، ܐܘܦ ܗܘ ܫܘܕܪ ܠܗ ܬܗܢܝܬ̈ܗ، ܘܐܝܬ ܠܢ ܛܥܢܬܐ ܕܡܢܬܐ ܡܢܗ ܣܒܒ ܫܘܪܟ ܠܗ ܠܡܩܪܒܬܐ ܕܚܕܟܡܐ ܡܘܕܥܢܘܝܬ̈ܐ ܩܐ ܚܕ ܡܢ ܡܠܠܢ ܣܡܝ ܒܪ ܩܫܝܫܐ ܫܡܥܘܢ، ܒܬ ܫܡܥܝܬܘܢ ܠܚܘܪܙܘܗ ܝܢ ܠܡܡܠܠܗ ܡܢ ܒܬܪ ܚܕܟܡܐ. ܚܕ ܡܢܕܝ ܟܪܝܐ ܒܘܬ ܪܒܝ ܦܝܠܝܡܘܢ ܕܪܡܘ، ܗܘܝܐ ܝܠܗ ܓܘ ܩܪܝܬܐ ܝܢ ܡܬܐ ܕܚܪܝܪ، ܓܪܒܝܐ ܕܐܪܒܝܠ، ܬܡܐ ܚܬܡ ܠܗ ܠܩܪܝܢܐ ܫܪܘܝܐ ܘܝܠܦ ܠܗ ܐܠܦ ܒܝܬ ܒܠܫܢܐ ܝܡܝܐ. 1951 ܫܘܢܝ ܠܗ ܠܟܪܟܘܟ، ܡܕܝܢܬܐ ܕܢܘܛܐ، ܘܩܪܐ ܠܗ ܬܪܬܝ ܫܢ̈ܐ ܓܘ ܡܕܪܫܬܐ ܡܨܥܝܬܐ، المتوسطة الغربية، ܘܚܪܬܐ ܥܒܪܗ ܓܘ ܩܢܛܪܘܢ ܕܡܕܪܫܬܐ ܕܥܘܝܕܐ ܨܢܝܥܝܐ، Industrial Training Center School، ܡܘܪܚܛܐ ܒܝܕ IPC، IPC ܒܝܕܥܝܐ ܝܬܘܢ ܝܠܗ Iraqi Petroleum Company، ܫܪܝܟܘܬܐ ܕܢܘܛܐ ܥܝܪܩܝܬܐ. ܡܢ ܒܬܪ ܚܡܫܐ ܫܢ̈ܐ ܚܬܡ ܠܗ ܠܩܪܝܢܐ ܓܘ ܡܕܪܫܬܐ ܡܘܕܟܪܬܐ ܒܕܝܠܢܝܘܬܐ ܕܕܪܫܐ ܕܬܓܪܘܬܐ، specializing in commercial studies. 1960 ܫܘܕܪܗܘܢ ܩܐ England ܠܬܡܡܬܐ ܕܩܪܝܢܐ ܒܚܘܫܒܢܐ، accountancy. 1964 ܬܘܬܒ ܠܗ، ܝܢ ܐܬܐ ܠܗ ܠܐܘܣܬܪܠܝܐ، ܘܦܠܚ ܠܗ ܐܝܟ ܡܚܫܒܢܐ، accountant، ܘܗܐ ܡܢ ܕܗܝ ܫܢܬܐ، ܡܢ 1964 ܘܗܠ ܐܕܝܘܡ ܝܘܡܐ ܦܠܝܚܐ ܝܠܗ ܕܠܐ ܫܠܝܬܐ ܩܐ ܫܘܬܦܘܬܢ، ܘܒܐܘܪ̈ܚܬܐ ܦܪ̈ܝܫܐ ܒܚܒܫܐ ܡܩܪܝܬܐ ܓܘ ܡܕܪܫܬܐ ܕܠܫܢܐ ܬܘܓܒܪܬܐ ܒܝܕ ܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ. ܚܕ ܡܢ ܫܬܐܣܢ̈ܐ ܕܦܪܣ ܩܠܐ ܐܬܘܪܝܐ ܕSBS، ܕܐܢܐ ܡܬܚܐ ܕܐܢܐ ܙܘܕܐ ܡܢ 20 ܫܢ̈ܐ ܗܡܙܘܡܐ ܝܘܢ، ܒܫܢܬܐ ܕ1976 ܡܝܩܪܐ ܦܝܠܝܡܘܢ ܝܗܘܐ ܚܕ ܡܢ ܕܐܢܝ ܫܬܐܣܢ̈ܐ ܘܦܠܝܚܐ ܝܠܗ ܐܝܟ ܒܕܩܢܐ، broadcaster، مذيع، ܩܐ ܡܬܚܐ ܕ16 ܫܢ̈ܐ. ܪܒܝ ܦܝܠܝܡܘܢ ܒܬ ܝܗܒܠ ܠܢ ܠܬܚܡܢܬܐ ܒܘܬ ܐܢ ܠܥܙ̈ܐ ܡܥܘܟܢ̈ܐ ܝܢܐ ܩܐ ܠܫܢܐ ܐܘ ܥܘܬܪܐ. ܒܥܝܢ ܡܕܥܝܢ ܡܘܕܟܪܝ ܬܦܩܬܐ ܝܢ ܐܗܐ ܚܘܕܪܐ ܡܘܪܝܙܐ ܝܠܗ ܒܝܕ ܬܦܩܬܐ ܡܪܕܘܬܢܝܬܐ ܕܣܝܕܢܝ، الملتقى الثقافي في سيدني. ܘܒܣܝܡܐ ܪܒܐ، ܦܩܘܕ ܪܒܝ. ܡܝܩܪ̈ܬܐ ܡܝܩܪ̈ܐ، ܫܪܒܐ ܕܒܘܬ ܕܝܗ ܐܢܐ ܒܬ ܗܡܙܡܢ ܝܠܗ، ܐܝܢܐ ܠܥܙ̈ܐ ܚܕ ܡܥܘܩܢܐ ܐܘ ܚܕ ܡܒܘܥܐ ܕܥܘܬܪܐ ܩܐ ܠܫܢܐ. ܚܘܕܪܐ ܕܐܕܝܘܡ، ܝܥܢܝ ܐܗܐ ندوة ܕܐܕܝܘܡ، ܝܠܗ ܒܘܬ ܐܢܢܩܝܘܬܐ ܕܠܫܢܐ ܘܢܛܪܬܗ، أهمية اللغة والحفاظ عليها. ܠܫܢܐ ܕܒܘܬ ܕܝܗ ܗܡܙܘܡܐ ܝܘܚ ܝܠܗ ܠܫܢܐ ܚܕܬܐ ܡܗܘܡܙܡܐ ܘܟܬܝܒܐ ܘܩܪܝܐ ܒܒܢܝ̈ ܥܡܢ ܓܘܢܐܝܬ. ܠܐ ܝܠܗ ܚܕ ܠܫܢܐ ܐܚܪܢܐ. ܐܝܟ ܕܐܡܝܪܝ، ܫܪܒܐ ܕܐܢܐ ܒܬ ܗܡܙܡܢ ܥܡܗ ܩܐ ܡܬܚܐ ܕܚܕܟܡܐ ܕܩܝܩ̈ܐ ܕܒܐܬܝܐ ܝܢܐ ܝܠܗ، ܐܝܢܐ ܠܥܙ̈ܐ ܚܕ ܟܐܦܐ ܕܬܘܪܩܠܐ، ܐܝܢܐ ܠܥܙ̈ܐ ܚܕ ܡܥܘܩܢܐ، ܐܝܢܐ ܠܥܙ̈ܐ ܚܕ ܡܥܪܩܠܢܐ ܓܘ ܐܘܪܚܐ ܕܫܘܫܛܐ ܕܠܫܢܐ، ܐܘ ܐܝܢܐ ܚܕ ܡܒܘܥܐ ܕܥܘܬܪܐ ܩܬܗ. ܒܟܪܝܐܝܬ ܒܗܡܙܡܢ ܥܠ ܕܐܗܐ. ܦܐܝܟ ܬܚܡܢܬܝ ܕܠܐ ܫܟ، ܝܥܢܝ ܕܠܐ ܦܘܫܟܐ، ܕܠܐ ܫܟ، ܠܥܙ̈ܐ ܦܪ̈ܝܫܐ ܕܐܝܬܠܢ ܓܘ ܒܢܝ̈ ܐܘܡܬܢ ܝܢܐ ܗܘܝܐ ܝܢܐ ܚܕ ܡܒܘܥܐ ܛܝܡܢܐ ܕܥܘܬܪܐ ܩܐ ܫܘܫܛܐ ܘܩܐ ܡܢܬܝܬܐ ܕܠܫܢܢ ܣܦܪܝܐ ܓܘܢܝܐ. ܐܝܢܐ ܩܕܡܐܝܬ ܩܐ ܫܪܝܬܐ ܚܙܚ ܡܘܕܝ ܝܠܗ ܦܘܫܩܐ، ܡܘܕܝ ܝܠܗ ܡܥܢܝܐ ܕܚܒܪܐ ܠܥܙܐ. ܚܕ ܡܢ ܦܘܫܩ̈ܐ ܝܠܗ، ܚܕ ܠܥܙܐ ܝܠܗ ܚܕ ܐܣܟܝܡܐ، ܚܕ scheme، ܚܕ ܐܣܟܝܡܐ ܦܪܝܫܐ ܝܠܗ ܕܚܕ ܠܫܢܐ، ܕܦܝܫܐ ܝܠܗ ܡܗܘܡܙܡܐ ܓܘ ܚܕܐ ܦܢܝܬܐ ܪܫܝܡܬܐ، ܐܘ ܕܦܝܫܐ ܝܠܗ ܡܗܘܡܙܡܐ ܒܝܕ ܚܕܐ ܩܒܘܚܬܐ ܕܝܠܢܝܬܐ، ܚܕܐ ܩܒܘܚܬܐ ܦܪܝܫܬܐ ܕܗܘ ܥܡܐ. ܕܠܐ ܫܟ ܦܘܪܫܘܢܝܐ ܕܐܝܬܢ ܒܝܠ ܠܥܙ̈ܐ ܦܪ̈ܝܫܐ ܕܚܕ ܠܫܢܐ، ܒܚܒܫܐ ܝܢܐ ܫܘܚܠܦܐ ܕܪܬܡܐ ܘܬܘܪܨ ܡܡܠܠܐ ܘܕܚܒܪ̈ܢܐ ܕܟܐ ܡܦܠܚܚ ܠܗܘܢ ܓܘ ܕܗܘ ܠܫܢܐ. ܕܒܠܟܐ ܕܩܘܡܐ ܗܘܝ ܦܪ̈ܝܫܐ ܡܢ ܠܫܢܐ ܣܦܪܝܐ، ܐܘ ܡܢ ܣܘܠܓܣܐ ܓܘܢܝܐ ܕܠܫܢܐ ܣܘܕܝܐ ܕܗܘ ܥܡܐ. ܐܘ ܡܐ ܕܒܩܪܝܐ ܝܢܐ ܒܠܫܢܐ ܐܢܓܠܣܢܝܐ ܒܩܪܝܐ ܝܢܐ the standard literary language or speech pattern. ܐܗܐ ܝܠܗ standard، ܝܠܗ ܓܘܢܝܐ، ܐܝܬ ܐܢ ܠܥܙ̈ܐ ܟܡܐ ܦܪ̈ܝܫܐ ܝܢܐ ܡܢ ܕܐܗܐ ܠܫܢܐ ܓܘܢܝܐ. ܟܠܗ ܡܗܡܙܡܢ̈ܐ ܘܟܠܗ ܥܡ̈ܐ ܕܐܝܬ ܓܘ ܕܐܗܐ ܡܬܥܡܪܢܝܬܐ، ܓܘ ܕܐܗܐ ܕܘܢܝܐ، ܐܝܬ ܠܗܘܢ ܠܝܙܐ ܕܓܢܝܗܝ. ܐܢܓܠܣܢܝ̈ܐ ܐܝܬ ܠܗܘܢ ܠܝܙܐ ܦܪܝܫܐ ܕܓܢܝܗܝ، Scottish ܝܠܗ، Irish ܝܠܗ، Welsh ܝܠܗ ܘܫܪܟܐ. ܥܪܒܝ̈ܐ ܐܝܬ ܠܗܘܢ ܠܝܙܐ ܦܪܝܫܐ ܕܓܢܝܗܝ، ܐܝ ܟܠܗ ܝܕܥܝܬܘܢ ܐܚܬܘܢ. ܐܝܬ ܐܘܦ ܐܚܢܢ، ܐܝܟ ܟܠܗ ܕܐܢܝ ܥܡܡ̈ܐ ܘܕܐܢܝ ܐܡܘܬ̈ܐ ܐܚܪ̈ܢܐ، ܐܘܦ ܐܚܢܢ ܐܝܬ ܠܢ ܠܝܙܐ ܦܪܝܫܐ ܕܓܢܢ. ܘܠܐ ܡܨܚ، ܗܝܟ ܚܕ ܠܐ ܡܨܐ ܕܐܡܪ ܕܚܕ ܦܠܢ ܠܝܙܐ ܒܘܫ ܥܠܝܐ ܝܠܗ ܡܢ ܕܐܢܝ ܠܝܙ̈ܐ ܐܚܪ̈ܢܐ ܕܐܝܬ ܓܘ ܠܫܢܢ ܘܓܘ ܡܪܕܘܬܢ. ܟܠ ܚܕ ܐܝܬ ܠܗ ܛܝܡܐ ܘܩܕܪ ܕܓܢܗ. ܐܝܬ ܗܘܐ ܡܠܫܢܢ̈ܐ ܢܘܟܪ̈ܝܐ، ܝܥܢܝ linguists، ܡܠܫܢܢ̈ܐ ܢܘܟܪ̈ܝܐ، ܕܡܨܝܐ ܝܢܐ ܕܥܒܕܝ research، ܥܒܕܝ ܒܘܨܝܐ، ܓܘ ܕܐܗܐ ܚܩܠܐ ܕܠܝܙ̈ܐ ܦܪ̈ܝܫܐ ܕܐܝܬ ܠܢ ܐܚܢܢ ܓܘ ܛܝܦ̈ܐ ܦܪ̈ܝܫܐ ܕܒܢܝ̈ ܐܘܡܬܢ. ܚܕ ܡܢ ܕܐܢܝ ܡܠܫܢܢ̈ܐ، ܝܥܢܝ ܚܕ ܡܢ ܕܐܢܝ linguists، ܝܗܘܐ ܡܠܫܢܢܐ ܐܠܡܢܝܐ Professor Theodor Nöldeke. ܗܘ ܕܦܪܝܣ ܠܗ ܚܕ ܟܬܒܐ ܒܘܬ ܠܝܙܐ ܐܘܪܡܝܝܐ، ܐܚܟܝ ܒܘܨܝܐ ܝܗܘܐ ܥܠ ܠܝܙܐ ܕܐܘܪܡܝ، ܘܦܪܝܣ ܠܗ ܐܗܐ ܒܘܨܝܐ، ܐܗܐ ܟܬܒܐ، ܫܢܬܐ ܕ1868. ܚܕ ܡܠܫܢܢܐ ܐܚܪܢܐ ܢܘܟܪܝܐ، ܕܥܒܝܕ ܠܗ ܚܕ ܫܘܠܐ ܪܒܐ ܓܢܒܪܐ ܓܘ ܠܫܢܐ ܕܝܢ، ܝܥܢܝ ܓܘ ܠܝܙܢ، ܝܗܘܐ Arthur John Maclean. Arthur John Maclean ܚܕ ܐܢܓܠܣܢܝܐ ܝܗܘܐ، ܗܘ ܟܬܒ ܠܗ ܬܪܝ ܟܬܒ̈ܐ ܪܒܐ ܛܝܡܢ̈ܐ ܡܢ ܩܕܡ ܡܢ ܠܥܠ ܡܢ 100 ܫܢ̈ܐ. ܟܬܝܒܐ ܝܠܗ ܐܢܝ ܟܬܒ̈ܐ ܒܘܬ ܠܝܙ̈ܐ ܦܪ̈ܝܫܐ ܕܐܝܬ ܠܢ ܓܘ ܥܡܢ. ܗܘ ܟܬܒܐ ܩܕܡܝܐ ܝܗܘܐ ܚܕ ܠܟܣܝܩܘܢ، ܚܕ dictionary، ܘܠܐ ܡܢܕܝ ܟܡܐ ܡܢܘܟܘܢ ܒܬ ܗܘܐ ܚܙܝܐ ܐܗܐ dictionary ܕArthur John Maclean. ܒܫܩܠܐ ܝܠܗ ܚܕ ܚܒܪܐ، ܒܐܡܪܐ ܝܠܗ ܐܘܐ ܚܒܪܐ ܟܐ ܦܐܫ ܗܘܡܙܡܐ ܓܘ ܐܫܝܬܐ، ܝܢ ܓܘ ܡܪܝ ܒܝܫܘ، ܘܦܝܫܐ ܝܠܗ ܫܩܝܠܐ ܡܢ ܠܫܢܐ ܩܘܪܕܝܐ، ܝܢ ܬܘܪܟܝܐ، ܝܢ ܐܬܝܐ ܝܠܗ ܡܢ ܠܫܢܐ ܣܦܪܝܐ، ܠܫܢܐ ܕܩܪܚ ܠܗ ܠܫܢܐ ܥܬܝܩܐ، ܠܫܢܐ ܐܪܡܝܐ. ܓܘ ܚܕ ܡܢ ܟܬܒ̈ܗ، ܗܘ ܟܬܒܐ ܐܚܪܢܐ ܝܗܘܐ ܚܕ ܠܟܣܝܩܘܢ ܡܚܠܝܬܐ، ܗܘ ܟܬܒܐ ܐܚܪܢܐ ܝܗܘܐ ܒܘܬ ܬܘܪܨ ܡܡܠܠܐ، ܒܘܬ grammar ܕܠܫܢܐ ܣܘܕܝܐ، ܠܫܢܐ ܡܗܘܡܙܡܐ. ܐܝܬܐ John Arthur Maclean ܦܘܠܝܐ ܠܗ ܠܝܙ̈ܐ ܕܒܢܝ̈ ܐܘܡܬܢ ܠܐܪܒܥܐ ܩܒܘܚܝܬ̈ܐ، ܐܪܒܥܐ groups. ܩܒܘܚܬܐ ܩܕܡܝܬܐ ܒܩܪܝܐ ܝܠܗ ܩܒܘܚܬܐ ܕܐܘܪܡܝ. ܕܐܗܐ ܒܚܒܫܐ ܝܠܗ ܠܝܙܐ ܕܕܫܬܐ ܕܐܘܪܡܝ، ܠܝܙܐ ܕܣܘܠܕܘܣ، ܣܦܪܓܢ. ܘܠܝܙܐ ܐܘܪܡܝܝܐ، ܐܝܟ ܕܟܠܘܟܘܢ ܝܕܥܝܬܘܢ، ܦܝܫܠܗ ܦܪܝܫܐ ܕܗܘܐ ܫܪܫܐ ܕܠܫܢܐ ܣܦܪܝܐ ܣܘܕܝܐ. ܠܐ ܝܗܘܐ ܒܘܫ ܨܦܝܝ ܡܢ ܟܠܗ ܐܢܝ ܠܝܙ̈ܐ ܐܚܪ̈ܢܐ، ܠܐ. ܐܠܐ ܒܥܝܬ ܐܢܝ ܡܫܚܕܢ̈ܐ ܡܥܪܒܝ̈ܐ ܡܫܘܬܐܣܝ ܠܗܘܢ ܡܛܒܥܝܬ̈ܐ ܘܩܢܛܪ̈ܘܢܐ ܘoffices ܬܡܐ ܓܘ ܐܘܪܡܝ. ܗܝ ܩܒܘܚܬܐ ܐܚܪܬܐ ܒܩܪܝܐ ܝܠܗ ܩܒܘܚܬܐ ܓܪܒܝܬܐ. ܐܗܐ ܝܠܗ ܠܝܙܐ ܕܣܠܡܣ، ܩܘܟܢܝܣ، ܕܫܬܐ ܕܓܒܪ ܘܠܝܙܐ ܕܓܝܠܘ. ܬܠܬܐ ܝܠܗ ܩܒܘܚܬܐ ܕܥܫܝܪܬܐ. ܐܗܐ ܒܚܒܫܐ ܝܠܗ ܛܝܪܐ ܥܠܝܬܐ، ܬܚܘܡܐ، ܛܠ، ܒܣ، ܕܙ، ܘܠܛܘ، ܐܫܝܬܐ، ܛܝܪܐ ܬܚܬܝܬܐ، ܡܪܝ ܒܝܫܘ ܘܫܡܙܕܝܢ. ܐܢܝ ܟܠܗ ܡܘܬܒܐ ܝܠܗ ܓܘ ܕܐܗܐ ܩܒܘܚܬܐ ܕܥܫܝܪܬܐ. ܘܗܝ ܩܒܘܚܬܐ ܪܒܝܥܝܬܐ ܝܗܘܐ ܩܒܘܚܬܐ ܬܝܡܢܝܬܐ. ܐܗܐ ܒܚܒܫܐ ܝܠܗ ܐܠܩܘܫ، ܬܠܟܐܦܐ، ܬܠܣܩܘܦ، ܒܘܬܢ، ܙܟܘ. ܘܒܚܙܝܬܘܢ ܕܠܝܙܐ ܕܓܘ ܕܐܝܐ ܩܒܘܚܬܐ ܚܕܟܐ ܕܡܝܢ̈ܐ ܝܢܐ ܠܚܕܕܐ. ܐܝܢܐ ܡܟܠܝܢ ܒܐܡܪܐ ܝܠܗ ܓܘ ܟܬܒܗ ܬܘܪܨ ܡܡܠܠܐ، ܒܐܡܪܐ ܝܠܗ ܟܠ ܐܢܝ ܠܝܙ̈ܐ ܒܣ ܦܪܝܫܐ ܝܢܐ ܡܢ ܚܕܕܐ، ܐܝܢܐ ܗܪ ܒܗܝ ܥܕܢܐ ܒܣ ܡܕܡܝܢ̈ܐ ܝܢܐ ܠܚܕܕܐ، ܗܕܟܐ ܕܡܨܚ ܕܐܡܪܚ ܕܟܠܗ ܢܒܝܥܐ ܝܢܐ ܡܢ ܚܕ ܫܪܫܐ ܓܘܢܝܐ. ܝܥܢܝ ܟܠܗ ܐܢܝ ܠܝܙ̈ܐ ܢܒܝܥܐ ܝܢܐ ܡܢ ܚܕ ܫܪܫܐ ܓܘܢܝܐ. ܒܣ ܚܕܐ ܓܗܐ ܐܚܪܬܐ ܒܓܘܒܚ ܠܗ ܐܗܐ ܒܘܩܪܐ ܒܕܐܡܪܚ، ܒܘܩܪܐ ܕܝܠܗ ܝܢܐ ܠܝܙ̈ܐ ܚܕ ܟܐܦܐ ܕܬܘܪܩܠܐ ܓܘ ܐܘܪܚܐ ܕܫܘܫܛܐ، ܒܕܐܡܪܚ ܠܐ، ܠܐ ܝܢܐ. ܝܢܐ ܚܕܐ ܐܘܪܚܐ ܩܐ ܡܢܬܝܬܐ. ܐܝܢܐ ܟܝܢܝܬܐ ܝܠܗ ܕܚܝܠܐ ܘܬܘܪܣܝܐ ܕܚܠܝܙܐ ܡܨܝ ܝܗܒܠ ܩܐ ܠܫܢܐ ܝܡܝܐ ܒܬ ܒܨܪܝ ܘܒܪܙܝ، ܐܝܡܢ ܕܗܘ ܠܝܙܐ ܦܝܫܐ ܝܠܗ ܟܠ ܟܠܢܐܝܬ ܡܫܘܠܛܢܐ ܒܝܕ ܚܕ ܠܫܢܐ ܢܘܟܪܝܐ. ܘܐܗܐ ܐܚܘܠ، ܐܗܐ ܐܝܟܢܝܘܬܐ ܡܦܫܡܢܬܐ، ܒܚܙܝܐ ܝܘܚ ܓܘ ܩܒܘܚܬܐ ܬܝܡܢܝܬܐ ܕܠܝܙܐ ܕܡܘܕܟܪܐ ܠܢ ܠܥܠ، ܕܕܫܬܐ ܕܢܝܢܘܐ، ܐܝܟܐ ܕܒܚܫܒܬܢ ܠܫܢܐ ܥܪܒܝܐ ܪܒܐ ܦܪܝܣܐ ܝܠܗ ܓܘܝܗܝ ܪܘܝܚܐܝܬ. ܚܕܟܡܐ ܟܐ ܚܙܝ ܠܗܘܢ ܐܢܝ ܠܝܙ̈ܐ، ܐܝܢܐ ܠܝܙ̈ܐ ܦܪ̈ܝܫܐ ܕܠܫܢܢ، ܟܐ ܚܙܝ ܠܗܘܢ ܚܕܟܡܐ ܡܢܕܝܢ̈ܐ ܒܨܘܪ̈ܐ ܘܟܘܦ̈ܐ ܒܕܪܓܐ. ܡܘܕܒܩܐ ܥܡ ܕܗܘ ܣܘܠܓܙܐ، ܗܘ pattern ܓܘܢܝܐ ܕܠܫܢܐ. ܘܚܕܟܡܐ ܝܡܪܝ ܩܕ ܐܢܝ ܠܝܙ̈ܐ ܦܝܫܐ ܝܢܐ ܡܗܘܡܙܡܐ ܒܚܕܟܡܐ ܐܢܫ̈ܐ ܕܕܘܟܬܝܗܝ ܟܘܦܬܐ ܝܠܗ ܓܘ ܫܘܬܦܘܬܐ. ܐܢܐ ܪܒܐ ܟܐ ܦܫܡܢ ܐܝܡܢ ܕܚܙܢ ܐܢܫ̈ܐ ܒܢܟܦܐ ܕܗܡܙܡܝ ܒܠܝܙ̈ܐ. ܚܕ ܩܛܪܐ ܓܘܪܐ ܕܐܝܬ ܒܝܠ ܕܐܢܝ ܠܫܢ̈ܐ، ܒܝܠ ܠܫܢܐ ܓܘܢܝܐ ܘܠܝܙܐ ܕܐܝܬ ܓܘ ܕܗܘ ܠܫܢܐ، ܕܚܕܟܡܐ ܡܢ ܕܐܢܝ ܠܝܙ̈ܐ ܠܐ ܝܢܐ ܟܠ ܟܠܢܐܝܬ ܡܬܦܪܡܝܢ̈ܐ. ܝܥܢܝ ܚܕܟܡܐ ܡܢܝܗܝ ܠܐ ܦܪܡܚ ܠܗܘܢ ܨܦܝܝ. ܐܗܐ ܩܛܪܐ ܒܬ ܐܙܠ ܗܘܐ ܐܢ ܟܠܢ ܐܚܢܢ ܕܝܘܚ ܝܬܝܒܐ ܠܐܟܐ، ܘܟܠ ܒܢܝ̈ ܐܘܡܬܢ ܓܘ ܬܒܝܠ، ܐܢ ܟܠܢ ܗܘܚ ܗܘܐ ܦܝܫܐ ܡܘܠܦܐ ܐܗܐ ܠܫܢܐ ܒܚܕܐ ܐܘܪܚܐ ܪܝܙܢܝܬܐ، ܗܐ ܡܢ ܫܢ̈ܐ ܕܫܒܪܘܬܐ. ܐܝܢܐ ܝܠܗ ܐܗܐ ܡܢܕܝ ܠܐ ܝܠܗ ܩܘܡܐ ܐܠܢ. ܟܠܢ ܝܠܝܦܐ ܝܘܚ ܠܫܢܢ ܡܢ ܝܡܬܢ. ܝܠܝܦܐ ܝܘܚ ܐܠܦ ܒܝܬ. ܡܗܡܙܡܢ̈ܐ ܒܪܒܐ ܡܢ ܠܝܙ̈ܐ ܕܝܢ ܡܦܫܡܢܬܐ ܝܠܗ ܕܐܡܪܚ ܪܒܐ ܒܨܝܪ̈ܐ ܝܢܐ، ܦܪܝܫܐܝܬ ܡܬܚܐ ܕܐܢܝ 100 ܫܢ̈ܐ ܥܒܝܪ̈ܐ. ܗܘ ܡܚܕܘܪܐ، ܝܥܢܝ environment ܟܝܢܝܐ ܩܐ ܒܓܪܬܐ ܘܬܪܣܝܬܐ ܕܚܕ ܠܝܙܐ، ܝܠܗ ܡܬܐ، ܝܢ ܩܪܝܬܐ. ܐܝܢܐ ܐܚܢܢ ܦܝܫܠܢ ܛܪܝܕܐ ܡܢ ܒܢܝ̈ ܡܥܡܪܢ ܐܒܗܝ̈ܐ، ܘܡܬܘ̈ܬܢ ܦܝܫܠܗܘܢ ܬܠܝܚ̈ܐ ܓܘ ܓܪܒܝܐ ܕܥܝܪܩ ܒܫܢ̈ܐ ܕ70. ܦܐ ܐܝܡܢ ܕܡܬܘ̈ܬܐ ܒܬܠܩܐ ܝܢܐ، ܐܝܡܢ ܕܡܬܘ̈ܬܐ ܒܪܚܫܐ ܝܢܐ، ܐܝܡܢ ܕܥܠܡܐ ܦܪܦܘܣܐ ܝܠܗ، ܐܘܦ ܠܝܙ̈ܐ ܢܝܚܐ ܢܝܚܐ ܒܬܠܩܐ ܝܢܐ. ܐܘܦ ܙܐ ܚܕ ܣܒܒ ܐܚܪܢܐ ܕܠܝܙܢ ܒܨܝܪ̈ܐ ܝܢܐ ܪܒܐ، ܝܢ ܪܒܐ ܒܨܝܪ̈ܐ ܝܢܐ، ܝܠܗ ܡܫܢܝܬܢ ܡܢ ܡܬܘ̈ܬܐ ܠܡܕܝܢܬ̈ܐ. ܝܥܢܝ ܐܘܦܢ ܕܠܐ ܝܢܐ ܗܘܝܐ ܦܠܫ̈ܐ ܝܢ ܠܐ ܝܘܚ ܦܝܫܐ ܛܪܝܕܐ، ܐܝܢܐ ܪܒܐ ܐܢܫ̈ܐ ܕܝܢ ܡܢ ܡܬܘ̈ܬܐ ܫܒܝܩܐ ܝܢܐ، ܨܠܝܐ ܝܢܐ ܦܠܚܐ ܓܘ ܡܕܝܢܬ̈ܐ. ܐܝܬܐ ܐܘܦ ܐܗܐ ܗܘܝܬܐ ܝܠܗ ܥܠܬܐ ܕܪܒܐ ܡܢ ܠܝܙܢ ܬܠܩܚ ܠܗܘܢ. ܘܪܒܐ ܡܢܘܟܘܢ ܒܝܕܥܝ، ܓܘ ܡܕܝܢܬ̈ܐ ܓܘܪ̈ܐ ܡܐܟ ܒܓܕܕ ܘܟܪܟܘܟ ܘܒܨܪܐ ܘܡܘܨܠ، ܟܠܢ ܟܐ ܗܡܙܡܚ ܗܘܐ ܒܚܕ ܠܝܙܐ ܓܘܢܝܐ. ܘProfessor Edward Odisho ܒܩܪܝܐ ܝܠܗ ܐܗܐ ܠܝܙܐ، ܒܐܡܪܐ ܝܠܗ Assyrian Koine، ܟܘܝܢܐ ܐܬܘܪܝܐ. ܟܘܝܢܐ ܝܠܗ ܒܚܫܒܢ ܚܕ ܚܒܪܐ ܝܘܢܝܐ، ܐܘܦ ܐܢܝ ܝܠܗ ܡܢ ܩܕܡ 1000 ܟܡܐ ܫܢ̈ܐ، ܐܝܬ ܗܘܐ ܠܗܘܢ ܠܝܙ̈ܐ ܪܒܐ ܦܪ̈ܝܫܐ ܘܡܚܘܝܕܐ ܠܗܘܢ ܡܘܕܠܐ ܘܩܪܐ ܠܗܘܢ ܗܘ ܠܫܢܐ ܡܚܝܕܐ ܟܘܝܢܐ. ܐܝܬܐ ܐܗܐ ܠܝܙܐ ܕܗܡܙܡܚ ܠܗ، ܦܝܫܐ ܝܠܗ ܒܢܝܐ ܥܠ ܠܝܙܐ ܐܘܪܡܝܝܐ. ܝܥܢܝ ܐܢܐ ܒܚܙܝܬ ܗܘܐ ܒܬ ܗܘܚ ܗܡܙܘܡܐ ܥܡ ܪܒܝ ܦܝܠܝܡܘܢ ܡܚܠܝܬܐ، I hate to be uncouth، ܠܐ ܒܥܝܢ ܡܣܩܕܢܘܟ، ܐܚܟܝ ܐܢ 3 دقيقة ܙܘܕܐ ܡܢ ܥܕܢܘܟ ܚܫ ܠܘܟ ܬܢ ܡܠܝܙܬ ܚܕܟܐ، ܘܗܕܡ̈ܐ ܕܬܦܩܬܐ ܣܘܙܓܪܐ ܝܢܐ، ܟܠ ܡܠܠܐ ܕܗܡܙܡ 1 دقيقة ܒܙܘܕܐ 30 ܕܘܠܪ̈ܐ ܓܙܝܐ. So، ܗܘܬ ܗܫܝܪ ܓܕ ܦܠܛܬ ܡܢ ܩܢܛܪ. ܦܩܕ. Okay، ܫܡ، ܦܩܕ. ܡܢܫܚ ܠܐܗܐ. ܚܕ ܡܢ ܣܒܒ̈ܐ ܐܚܪ̈ܢܐ ܕܛܠܩܬܐ ܕܠܝܙܢ ܝܠܗ ܕܒܥܝ ܠܝܙܢ ܢܦܝܠܐ ܝܢܐ ܐܝܟ ܕܡܘܕܟܪܝ ܩܕܡ ܚܕܟܐ ܬܚܘܬ ܡܥܒܕܢܘܬܐ، ܬܚܘܬ ܫܘܠܛܢܐ ܕܚܕ ܠܫܢܐ ܢܘܟܪܝܐ. ܐܝܬ ܗܐ ܒܚܙܝܐ ܝܘܚ ܐܢܝ ܡܢܢ ܕܒܚܝܐ ܝܢܐ ܓܘ ܕܫܬܐ ܕܢܝܢܘܐ، ܠܫܢܐ ܥܪܒܝܐ ܪܒܐ ܡܫܘܠܛܢܐ ܝܠܗ ܥܠ ܕܗܘ ܠܫܢܐ. ܘܐܚܢܢ ܕܝܘܚ ܒܚܝܐ ܓܘ ܬܘܬܒܘܬܐ، ܗܪ ܐܗܐ ܡܢܕܝ ܒܬ ܩܘܡ ܥܠ ܠܫܢܢ، ܠܫܢܐ ܐܢܓܠܣܢܝܐ ܝܢ ܦܪܢܣܝܐ، ܐܘܦ ܣܒܒ̈ܐ ܦܘܠܝܛܝܩܝ̈ܐ، سياسة، ܐܘܦ ܐܢܝ ܐܝܬܠܗܘܢ ܡܥܒܕܢܘܬܐ، ܐܝܬܠܗܘܢ ܟܐܪ ܥܠ ܙܒܢܬܐ ܕܠܫܢܢ. ܩܐ ܛܘܦܣܐ، ܐܝܟ ܕܐܢܐ ܦܪܡܝܐ ܝܘܢ ܓܘ Sweden ܘDenmark ܘNorway، ܟܠ ܐܢܝ ܦܪܡܝ ܚܕ ܗܘ ܐܚܪܢܐ. ܐܝܢܐ ܣܘܝܕܝܐ ܒܬ ܐܡܪ ܠܐ، ܐܗܐ ܠܫܢܐ ܝܠܗ ܠܫܢܐ ܣܘܝܕܝܐ. ܕܢܡܪܟܝܐ ܫܬܘܗܪ، ܫܩܠ ܫܘܗܪܐ ܒܠܫܢܐ ܕܢܡܪܟܝܐ. ܘܗܪ ܗܕܟ ܙܐ ܢܘܪܘܝܓܝܐ. ܘܡܦܫܡܢܬܐ ܝܠܗ ܕܐܡܪܢ ܐܘܦ ܐܚܢܢ ܦܘܠܝܛܝܩܝ ܥܒܝܪܐ ܝܠܗ ܓܘܢ ܘܡܚܪܒܐ ܝܠܗ ܕܥܬܝܕ ܘܫܘܫܛܐ ܕܠܫܢܢ. ܩܐ ܛܘܦܣܐ ܚܕ ܣܗܡܐ ܡܢܢ ܝܐܡܪܚ ܠܐ، ܐܗܐ ܠܫܢܐ ܝܠܗ ܟܠܕܝܐ. ܘܚܕ ܣܗܡܐ ܡܢܢ ܝܐܡܪܚ ܠܐ، ܐܗܐ ܠܫܢܐ ܝܠܗ ܐܬܘܪܝܐ. ܐܝܬܐ ܐܘܦ ܐܗܐ ܡܥܒܘܕܐ ܝܠܗ ܕܐܝܬܘܬܢ، ܝܥܢܝ ܠܫܢܐ ܕܡܪܕܘܬܢ، ܐܝܬܘܬܢ، ܙܒܢ ܘܛܠܩ. ܒܣ ܡܘܕܝ ܡܨܚ ܥܒܕܚ ܩܕ ܐܢ ܠܝܙܢ ܢܛܪܚ ܠܗܘܢ؟ ܠܐ ܡܨܚ، ܐܢ ܡܨܚ ܗܘܐ ܡܟܠܚ ܗܘܐ ܠܗ ܦܠܛܬܐ ܡܢ ܐܬܪܐ، ܐܝܬ ܗܘܐ ܠܗ، ܐܝܬ ܠܗ ܚܕ ܕܥܬܝܕ. ܐܝܢܐ ܠܐ ܡܨܚ ܥܒܕܚ ܠܗ ܐܗܐ ܡܢܕܝ. ܗܘ ܡܢܕܝ ܕܡܨܚ ܥܒܕܚ ܠܗ ܝܠܗ ܥܒܕܚ ܒܘܨܝܐ، ܥܒܕܚ research، ܢܛܪܚ ܠܗܘܢ ܐܢ ܠܝܙܐ ܕܠܐ ܛܠܩܝ. ܐܝܢܐ ܐܘܦ ܐܗܐ ܠܐ ܡܨܚ ܥܒܕܚ ܠܗ، ܒܥܝ ܣܢܝܩܐ ܝܘܚ ܠܬܪܝ ܡܢܕܝܢ̈ܐ. ܚܕ، ܣܢܝܩܐ ܝܘܚ ܠܐܢܫ̈ܐ ܪܒܐ ܝܠܝܦ̈ܐ ܝܕܘܥܬܢ̈ܐ، experts، ܓܘ ܕܐܗܐ ܫܒܝܠܐ ܕܡܠܫܢܢܘܬܐ. ܘܦܪܝܫܐܝܬ ܓܘ ܕܐܗܐ ܚܩܠܐ ܕܡܠܘܐ ܕܠܥܙ̈ܐ، ܒܩܪܝܐ ܝܢܐ dialectology. ܠܝܬ ܠܢ ܗܕܟܐ ܐܢܫ̈ܐ، ܡܦܫܡܢܬܐ ܝܠܗ ܕܐܡܪܢ. ܣܢܝܩܐ ܝܘܚ ܠܒܝܬ ܐܪ̈ܟܐ، ܣܢܝܩܐ ܝܘܚ ܠuniversities. ܐܘܦ ܐܢܝ ܠܝܬ ܠܢ ܓܢܢ. ܐܚܟܝ ܒܥܝܢ ܛܥܢܢ ܡܢܬܐ ܕܚܕ ܦܪܨܘܦܐ، ܕܝܠܗ Professor Geoffrey Khan ܕCambridge University، ܐܘܢ ܥܒܕܐ ܝܠܗ ܚܕ ܫܘܠܐ ܪܒܐ ܓܢܒܪܐ ܩܐ ܢܛܪܬܐ ܕܐܢ ܠܝܙܢ. ܗܘ ܝܘܡܐ ܐܚܪܢܐ ܦܪܘܓܢ ܗܘܐ ܚܕ YouTube clip ܕܝܗ ܕܝܠܗ ܒܝܗܒܐ ܚܕ ܡܪܡܝܬܐ، ܚܕ lecture ܓܘ Chicago. ܐܝܢܐ ܒܥܓܒܐ ܕܫܘܠܐ ܥܓܒܢܐ ܕܝܠܗ ܥܒܝܕܐ. ܐܝܢܐ ܥܡ ܐܝܩܪܝ ܩܐ Professor Geoffrey Khan، ܐܘܢ ܒܥܒܕܐ ܝܠܗ ܐܗܐ ܫܘܠܐ ܩܐ ܢܝܫ̈ܐ ܐܟܕܝܡܝ̈ܐ ܘܝܘܠܦܢܝ̈ܐ ܕܓܢܗ. ܠܐ ܝܠܗ ܥܒܕܐ ܐܗܐ ܫܘܠܐ ܩܐ ܢܝܫܐ ܐܘܡܬܢܝܐ ܘܝܪܬܘܬܢܝܐ ܕܝܢ. ܗܘܝܬܘܢ ܒܣܝܡ̈ܐ ܪܒܐ ܘܒܫܡܢ ܪܒܐ. ܛܥܢܬ ܡܢܬܚ. ܓܙܝܐ ܒܬ ܦܪܛ ܠܗ، ܠܐ ܐܚܟܝ ܐܝܢ، ܐܝܢܐ ܥܕܢܐ ܠܐ ܫܒܩ ܠܘܟ ܩܬܝ ܕܒܩܪܢ، ܠܐ ܐܚܟܝ ܩܬܘܟ، ܐܠܐ ܩܐ ܟܠ ܡܠܠܐ، ܣܒܒ ܠܝܬ ܥܕܢܐ ܒܫܒܩܚ ܠܗܘܢ ܐܢ ܒܘܩܪ̈ܐ ܩܐ ܐܪܚܢ.